ໄປຊະ. ເຫັນມັນໂຕໃຫຍ່ກໍເລີຍຝັງ. ເອີ ໃຫຍ່ເຕີບ. ຄວາມໄປພຸ້ນ ຄຸກປ້າໄວ້ຢູ່ພຸ້ນ. ບໍ່ ໝານປາດຸກແລ້ວ ໝານປາດຸກແລ້ວຈ້າ. ປາຕິໂຕ ນີ້ ໂອ້ ໂຕບັກໃຫຍ່. ພີ່ນ້ອງນີ້ ໂຕຍ່າງມາເກືອບຢຽບມັນຈົນຕື່ນ ໂຕແລ່ນ ໂຕບັກໃຫຍ່ໜຶ່ງ. ໂດຍ ສະບາຍດີເດີພີ່ນ້ອງເດີ. ພໍພີ່ນ້ອງ ພໍດີພໍ້ໂຕຫຍັງອັນນີ້ ແລ່ນ ທາງບ້ານບ່າວເກັ່ງເອີ້ນນີ້ ທາງບ້ານພີ່ນ້ອງ ພີ່ນ້ອງເອີ້ນຫຍັງ ໂຕບັກໃຫຍ່ນີ້ ແຄມທາງນີ້. ດຽວຊິໃຫ້ເບິ່ງພີ່ນ້ອງນີ້ ມັນຊິໄປກ່ອນນີ້ ໂຕບັກໃຫຍ່ໜຶ່ງ ໃຫຍ່ກວ່າຮອດແຂນບ່າວເກັ່ງອີກ ແຕ່ວ່າໃນກ້ອງອາດຊິໂຕນ້ອຍ ເບິ່ງຊິປິ່ນໃຫ້ເບິ່ງພີ່ນ້ອງນີ້. ປາດ ບໍ່ຄິດວ່າຊິມີ. ປາ ພີ່ນ້ອງນີ້ ໂຕຍ່າງມາເກືອບຢຽບມັນຈົນຕື່ນ ໂຕແລ່ນ ໂຕບັກໃຫຍ່ໜຶ່ງ. ປາ ຈົນຕື່ນພີ່ນ້ອງເອີຍ ຍ່າງມາກຳລັງວ່າຊິຍ່າງລົງໄປເຕົາຖ່ານ ວ່າຊິຍ່າງເລາະເບິ່ງ ກວ່າຊິເລາະລົງພີ່ນ້ອງ ໄປແລ້ວພຸ້ນ. ປາ ໂອ້ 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 ເຂົ້າປ່າແລ້ວ. ປາ ບໍ່ນ່າ ບໍ່ຄິດວ່າຊິມີແຖວນີ້ ພີ່ນ້ອງ ມີເສີຍ ໂຕບັກໃຫຍ່. ປາ ມັນເຂົ້າປ່າພຸ້ນ. ຖ້າບາງຄົນນີ້ຊິພາດເອົາພີ່ນ້ອງ ແຕ່ບ່າວເກັ່ງປ່ອຍມັນແຜ່ພັນຊະ. ເດ້ ລຳສຽມມີຢູ່ກໍບໍ່ໄດ້ພາດ ຍ່າງມາຈຸໆ ມັນລະຖອຍຫຼັງຊື່ກີ້ນີ້. ປາ ໂຕບັກໃຫຍ່ໜຶ່ງ ບໍ່ຄິດວ່າແຖວນີ້ຊິມີພີ່ນ້ອງ. ແຕ່ວ່າພວກແງ້ພວກຫຍັງນະເຫັນຫຼາຍຢູ່ ພວກແງ້ນະ ເຫັນຂວາຍມັນກັບມັນອອກມາຕາກແດດໃນຫົນທາງຫັ້ນແຫຼະ. ອັນນີ້ນີ້ທາງບ້ານບ່າວເກັ່ງເພິ່ນຊິເອີ້ນແລ່ນ ກຳລັງຖືກະຖັງຊິອອກໄປເຕົາຖ່ານ ເພາະວ່າຊິເລາະໄປຫາຈິຫຼໍ່ເລີຍ. ພໍດີເອົາກະຖັງອັນນີ້ໃສ່ໜໍ່ໄມ້ເຂົ້າມາມື້ວານນີ້ກັບກົບໂຕໜຶ່ງ ຖັງໄວ້ເກັບກະຖ່ານ ເກັບຖ່ານ ຊິເອົາອອກໄປ. ນີ້ ມີແຕ່ໂທລະສັບໜ່ວຍໜຶ່ງ ໄມ້ຕະກອກອັນໜຶ່ງ ປາໃນກະຖາງ ກຳລັງຍ່າງອອກມາ ວິດໜ້າເຮືອນມາໜ້ອຍໜຶ່ງ ພີ່ນ້ອງນີ້ ຈົນຕື່ນ. ປ້າເດ້ ທາງອອກໄປ ທາງເຮົາໃຊ້ລົດໄຖທ່ຽວນີ້ແຫຼະ. ປ້າເດີ ແລ່ນເຂົ້າປ່າໄປແລ້ວພີ່ນ້ອງ. ຖ້າບາງຄົນເພິ່ນຊິ ປ້າ ຕົວຂາຍກໍລາຄາແພງຢູ່ພີ່ນ້ອງນີ້ ແຕ່ວ່າບ່າວເກັ່ງບໍ່ເອົາມັນ ປ່ອຍໄປ ປ່ອຍເປັນທຳມະຊາດແຖວນີ້ຊະ ໃຫ້ມັນອອກແມ່ແຜ່ລູກ ເພາະວ່າດົນໆຈະເຫັນເທື່ອໜຶ່ງ ມັນກໍມີຢູ່. ໂອ້ ຍຸງກໍຫຼາຍແທ້. ປາ ໂຕບັກໃຫຍ່ ດ້າມສຽມກະເຖິງຢູ່ໄດ໋ ຄັນບາງຄົນເພິ່ນຊິພາດເອົາເລີຍ ແຕ່ວ່າບ່າວເກັ່ງປ່ອຍ ເພາະບ່າວເກັ່ງບໍ່ໄດ້ກິນ. ບາງຄົນນີ້ເປັນອາຫານດີເລີຍພີ່ນ້ອງເອີຍ ເພາະວ່າມັນເປັນສັດຫາຍາກ. ອັນນີ້ຍ່າງອອກມາຈົນຮອດ ມາຈົນຈຸ ບ່າວເກັ່ງຢູ່ໃສ ເພິ່ນຕາກແດດຢູ່ ໃນຫົນທາງແລະທາງຫຼັງ ໄລ່ໄປເຂົ້າປ່າຊ້ຳ ຈົນສະເດີດມາແຕ່ກົ້ມຍ່າງໄປພີ່ນ້ອງ ເບິ່ງຄວາຍຈິຫຼໍ່. ປາດໂທ້ ຂອງຫາຍາກພີ່ນ້ອງ ດົນໆຈັ່ງເຫັນເທື່ອໜຶ່ງ ກໍຊິເຫັນໂຕໜຶ່ງ. ຖ້າປະເພດກະທາກມາຫຍັງ ທາງບ້ານບ່າວເກັ່ງກໍເຫັນຫຼາຍຢູ່ ແຕ່ວ່າບໍ່ຢາກມີແລ່ນນີ້ ມີແຕ່ທາງເທິງແບບນີ້ຊິມີ ແບບມີປ່າມີດົງ. ກະທາກກໍຊິຄ້າຍໆກັນນັ້ນແຫຼະ ກັບກະແລ່ນ ກັບແລ່ນນີ້ ແຕ່ວ່າມາທາງພີ້ເພິ່ນເຫັນ ແງ້ກໍເຫັນຫຼາຍເດ້ພີ່ນ້ອງ. ແຕ່ເກົ່າເຫັນຄວາຍມັນຢູ່ແຖວນີ້ ວ່າຊິໃຫ້ເບິ່ງ ແບບຂອງແບບແປກໆ ແບບທາງບ້ານບ່າວເກັ່ງບໍ່ມີ. ທາງບ້ານເພິ່ນກໍບໍ່ແປກ ແຕ່ວ່າທາງບ່າວເກັ່ງນີ້ແປກ ແບບແງ້ ແບບບຶ້ງ ແມ່ນຫຍັງກໍມີຢູ່ແຖວນີ້ນະ ເຫັນຫຼາຍຢູ່ ປະເພດພວກບຶ້ງພວກຫຍັງນີ້ກໍໄດ້ ອອກມາໃຫ້ເຫັນຢູ່. ພວກສັດປ່າຍັງຫຼາຍພີ່ນ້ອງ ແຖວນີ້ເປັນປ່າໃຫຍ່ ໄກ່ປ່າໄກ່ຫຍັງນີ້ກໍຂັນຢູ່ ຍາມເຊົ້າກໍເຕັມຢູ່. ບໍ່ຄິດວ່າຊິເຫັນ ຫາກະວິດເຮືອນອອກມາໜ້ອຍໜຶ່ງ ຈົນຕື່ນ. ໃນຕໍ່ໜ້າບ່າວເກັ່ງໄປນີ້ກໍມີຄວາຍແງ້ຢູ່ຄວາຍໜຶ່ງ ຫາກຢ້ານມັນອອກແລ້ວ ມັນຖົມແລ້ວແຫຼະ ແຕ່ຊ່ວງດົນເຕີບແຫຼະ. ໄປ ຍ່າງເລາະເບິ່ງຄວາຍຈິຫຼໍ່ກ່ອນ. ປ່າ ຍ່າງມາຈົນຊອດເຕົາຖ່ານພີ່ນ້ອງເອີຍ ບໍ່ມີຊ້ຳ ຈິຫຼໍ່ກໍໄດ້ ມີມັນກໍບໍ່ຫຼາຍ ເພິ່ນຂຸດກ່ອນລະ. ຈິຫຼໍ່ບໍ່ທັນໃຫຍ່ ມັນຍັງທັນໄດ້ຂວັດຂວາຍ ໄດ້ຈິຫຼໍ່ໂຕດຽວ. ມາ ໃສ່ເບິ່ງຈິຫຼໍ່ ຫາກະໂຕສ່ຳນີ້ ທັນໄດ້ມີຮອດປີກຊ້ຳ ຍັງນ້ອຍຢູ່ເດ້ ແຕ່ໂຕໃຫຍ່ຢູ່ ມັນບໍ່ທັນມີຮອດປີກຊ້ຳ ຈິຫຼໍ່ຍັງອ່ອນຢູ່. ຍ່າງຂຶ້ນມາເຕົາຖ່ານພຸ້ນແຫຼະ ພໍດີນ້ອງລາຕີເພິ່ນຖ່າຍທາງເຕົາຖ່ານພຸ້ນ. ຍ່າງແຕ່ເຮືອນພີ່ນ້ອງ ຈົນຊອດເຕົາຖ່ານ ຈັກຍ່າງບໍ່ຍ່າງ ຫາເອົາຈີເລົາ ກໍບໍ່ມີຈີເລົາ ມີແຕ່ຮອຍເກົ່າເພິ່ນຂຸດ ເພາະວ່າຂຸດກະດິນຍັງແຂງຢູ່ ຮອຍເບິ່ງເພິ່ນຂຸດກໍໄດ້ ໄປເບິ່ງບ່ອນເຄີຍຂຸດ ມັນມີປີກ່ອນໆ ໄປໃຫ້ເພິ່ນຂຸດເບິດລະ. ຮອດແຄມໜອງແລ້ວເດ້ພີ່ນ້ອງ ຍ່າງມາບັດນີ້ ຮອດເຕົາຖ່ານ ໜອງ ຮອດແລ້ວ ຍ່າງຊອດປ່າມາແຕ່ເຮືອນເລີຍ ມາແຕ່ທາງປ່າພຸ້ນມາໜອງພີ່ນ້ອງ ບາດນີ້ ພໍດີຍ່າງມາເບິ່ງຈີເລົາຕາມທາງ ມັນບໍ່ມີປານໃດ ກໍເລີຍມາຝັງແຫ. ໄດ້ຫຍັງແດ່? ກະປູ. ໄດ້ກະປູບໍ່? ໂຕໃຫຍ່ເດ້. ເອີ ໂອ້ ໃຫຍ່ເຕີບເນາະ ມາຂວ້າງແຫເອົາປູນາເດີບາດນີ້. ບໍ່ ຂວ້າງເບິ່ງປາ ເຫັນປາມັນຊ່ວງຝົນຕົກນະ ຂວ້າງກົບນະ. ເອີ ເຫັນປາໄລ່ກັນສອງໂຕ ຂວ້າງປາໄວ້ຖືກແລ້ວໂຕໜຶ່ງ. ອ້າວ ມັນບໍ່ຫຼຸດບໍ່? ບໍ່ຫຼຸດດອກ ຢູ່ໃນແຫ ເອົາກະປູກ່ອນ. ປາ ພີ່ນ້ອງ ໝານປາ ໝານປາດຸກໄປເລີຍ ໄວ້ຊະ. ເຫັນມັນໂຕໃຫຍ່ກໍເລີຍຂວ້າງ. ເອີ ໃຫຍ່ເຕີບ. ຂວ້າງໄປພຸ້ນ ປຸກປາໄວ້ຢູ່ພຸ້ນ. ບໍ່ ຢູ່ທາງນັ້ນເນາະ. ເພາະວ່າເຫັນຫຼາຍໂຕຢູ່ ແຕ່ວ່າຂວ້າງບໍ່ເຫັນມີປາ. ແຕ່ມັນເຂົ້າຮອຍແບບນີ້ເບິດ ຖືກໂຕໜຶ່ງ. ໄດ້ປາດຸກແລ້ວ. ເອົາຂວ້າງໃຫ້ມັນສຸດຊ້ຳນີ້ ຂວ້າງໃຫ້ມັນສຸດ. ບໍ່ ລອງ ມື້ນັ້ນນະ ປາມັນໄລ່ກັນຢູ່ສອງສາມໂຕ. ຂວ້າງຖືກໂຕໜຶ່ງ ເອົາກະປູກ່ອນ ຢ່າມັນໄຕ່ໄປ ຄືວ່າປານີ້ນະ ໂຕ ຂວ້າງປາໄປເລື້ອຍໆ. ແມ່ນບໍ່? ໂອ້ ເພິ່ນເຊື່ອງກະປູອັນນີ້. ຮອຍຕີນຄວາຍ. ເພິ່ນມາຕຶກຜູ້ດຽວ ເພິ່ນມາຫວ່ານແຫຜູ້ດຽວ. ໄດ້ຫຼາຍໂຕເຕີບເນາະ ພໍດີເດ້ຫະ ພໍແລມາໝາກຕ້ອງມາ. ແມ່ນບໍ່? ເອີ ຕຳໝາກຕ້ອງໃສ່ອັນກະປູ ພີ່ນ້ອງເອີຍ. ເຂົ້າກັນເນາະ ເຂົ້າກັນ. ເພິ່ນເວົ້າວ່າມີຄົນໃຫ້ມານຳທາງ. ເອີ ກະປູ ນີ້ມື. ໂອ້ ຄ່ອຍໆ ປາໄດ້ຫຼາຍໂຕແທ້ເນາະ ຊັ້ນເນາະ. ອ່ະ ລົງຮູຊ້ຳໂຕ. ເບິ່ງແດ່ ປົ່ນກິນກັບພໍກິນເສີຍເດ້ພີ່ນ້ອງ. ລົງຮູ ຫຼາຍໂຕເຕີບ. ຂວ້າງຖິ້ມໄປນຳໂຄກ ໄປກິນກ່ອນນັ້ນລະ. ເອີ ໄປເບິ່ງປາດຸກນຳບັດນີ້. ມາເນາະ ປາ. ເອີ ລົມໆ ມື້ນີ້ ຫວ່ານແຫເອົາກະປູ ຂ້ອຍວ່າໄດ້ປາດຸກ. ແຖວນີ້ແຫຼະ. ແມ່ນບໍ່? ມັນໄປໄປແລ້ວບໍ່ຈັກ. ໄປ ມາເອົາປາກ່ອນ ດຽວປາຊິໄປ ຫຼຸດໄປພໍແຮງຫັ້ນເນາະ. ໄປເດີ ປາດຸກນະ. ໃຫຍ່ຢູ່ບໍ່? ໝານປາດຸກແລ້ວບາດນີ້. ເພິ່ນໄປເລາະເບິ່ງອັນຕາມທາງພີ່ນ້ອງ ເລາະເບິ່ງຄວາຍຈິລໍ ບໍ່ມີ. ມີບໍ່? ໄດ້ຍັງຢູ່ ປາໂຕບັກໃຫຍ່. ໝານປາດຸກແລ້ວ ໝານປາດຸກແລ້ວ ຈ້າ ປາຕິໂຕ. ນີ້ ໂອ້ ໂຕບັກໃຫຍ່. ໝູມັນຕ້ອງມີ ໝູມັນມີ ໝູມັນຕ້ອງມີ ເພິ່ນວ່າ. ວ້າ ພີ່ນ້ອງ ໃຫຍ່ເຕີບເນາະ. ມີ ປາດຸກນາເຫຼືອຫ້ອຍໆຢູ່ ໝານເລີຍເດ້. ນະ ບໍ່ປີ້ງເລີຍ. ຈັບຄ່ອຍໆເດີ. ຢ່ານະ ນີ້ ປາດຸກທຳມະຊາດເນາະ ເດ້ ໃຫຍ່ເຕີບເດ້ຫະ. ໄປຕາມຫາໝູມັນ. ແມ່ນ ໄປຕາມຫາໝູ. ຕາມ ລົມໆຢູ່ພີ້ກະພີ່ນ້ອງນີ້. ປາ ໄດ້ທັງປາ ແລ້ວກະກະປູ ກະປູກະຫຼາຍໂຕເຕີບ. ເພິ່ນມາຫວ່ານແຫ ລອງຫວ່ານເບິ່ງອີກກ່ອນ ຢ້ານໝານເນາະ. ຂວ້າງຈົນສຸດພີ້ລະ. ເອີ ມື້ນັ້ນເຫັນຢູ່ແຖວນີ້ປາຫຼາຍ ຈັກມັນຊິຢູ່ໜອງນັ້ນແຫຼະ ຢ້ານມັນເຂົ້າເລີຍ. ຢ້ານມັນມີເນາະ. ຊິຂວ້າງເລາະໄປເລີຍ ຢ້ານມັນຂຶ້ນມາເທິງພີ້ປານະ ກ່ອນມັນບໍ່ເຫັນມັນ. ໃຜຊ້ອນກໍຄືບໍ່ໄດ້ ເຂົ້າຂຶ້ນເທິງເບິດ. ຕາງຂວ້າງກະປູ ໄລ່ປາເດ້ ບໍ່ຫຼຸດແລ້ວ ໄດ້ໂຕໜຶ່ງລະ. ມາຫາຫຼາຍແນວພີ່ນ້ອງ ໄດ້ໜຶ່ງ ໄດ້ໜຶ່ງ ມານຳທາງ ມາ ໄດ້ຫຍັງ? ພໍ່ແລ່ນ. ອໍ ອີ່ຫຼີນີ້. ແມ່ນ. ອໍ ໂຕໃຫຍ່ ຢູ່ເດ້. ໃຫຍ່ບໍ່? ບໍ່ວ່າຈະເຫັນ ຈະຊິຢຽບແລ້ວບໍ່ຈັກ. ເກືອບຢຽບ. ເອີ ບໍ່ທັນເນາະ. ໂອ້ ບໍ່ໄດ້ເອົາ ຄັນເອົາກໍໄດ້. ໂອ້ ບໍ່ໄດ້ເອົາ ເພິ່ນວ່າເພິ່ນເຫັນແລ່ນ. ໜຶ່ງ ສອງ ປາຄໍ. ປາຄໍ່ໃຫຍ່ພໍແຮງຫັ້ນເນາະ. ບໍ່ມີເພິ່ນວ່າ. ເອົາບັນຍາກາດທົ່ງນາມາຝາກ. ປາຄໍ່ ປາດຸກ ໄດ້ປາດຸກນ້ອຍແລ້ວ ປົ່ນໃສ່ກັບກະປູນະກະອີ່ມເດ້ຫະ. ເພິ່ນວ່າເພິ່ນຢາກລອງຂວາງເບິ່ງທາງລຸ່ມແດ່ ຢ້ານມັນມີຢູ່ເພິ່ນວ່າ. ກະປູບໍ່? ເຫັນກະປູ. ຢູ່ບ່ອນໜອງລະໂຕບໍ່ຈັກປາກະໄດ້ ລອງເບິ່ງ ລອງເບິ່ງໜອງນັ້ນອີກ ບາງທີໄດ້ເນາະ. ເພິ່ນໄດ້ໝວກໃສ່ເດ້ ມື້ນີ້ມາຂວາງແຫກະໝານຢູ່ ໄດ້ກະປູກັບປາ. ທາງນີ້ເພິ່ນກະເຫັນກະປູອີກແລ້ວ. ປາຕິດ ລົມແຮງເນາະມື້ນີ້ເນາະ. ນີ້ກະປູເຂົ້າແຫພີ່ນ້ອງ ໂຕໃຫຍ່ເດ້ ເບິ່ງຈັບ ພີ້. ຫາໝູ່ຂຸດຫຍັງເຮົາຫັ້ນນະ ຂວາງແຫ ຂວາງແຫເອົາກະໝານກະປູເນາະ. ຫາບໍ່ຄືໝູ່ ຖືກກັນລະສາມໂຕສີ່ໂຕ ປູນາ ເຂົ້າກັນເລີຍນີ້ ຂອງມັນຄູ່ກັນ ປູນາ ເອົາໄປເລີຍພີ່ນ້ອງ. ມັນໜີບມື ໜີບມື. ໂອ້ຍ ເຈົ້າກະບໍ່ຈັບກ້າມມັນ ເຂົາກະ ມັນຊິຄາບ ເຮັດເບິດ ໄດ້ບໍ່? ເດ້ ວ້າ ເດ້ ອຸ້ຍ ກະປູມັນກະໃຫຍ່ຢູ່ໃດ໋. ກາງໄປອີກ ກາງໄປອີກ. ຕິໂຕ ປາດຸກ ແລ້ວກະກະປູ ຫອຍກະມີພ້ອມ. ປີ້ງໂຕໜຶ່ງເດ້. ແມ່ນ ປີ້ງທາເກືອນີ້ແຊບໄດ໋ ປົ່ນກະຍັງພໍປົ່ນແລ້ວພີ່ນ້ອງ. ແຈ່ວ ເອົາ ປາດຸກ ປາດຸກ ຊິປາງໄປໃຫ້ມັນເບິດແຖວນີ້. ລອງເບິ່ງດູ ບາງທີໝານອີກ ໄດ້ອີກໂຕໜຶ່ງນີ້ກະ ໂອ້ ພໍຕົ້ມແລ້ວ. ໝານແທ້ ຢ້ານວ່າ ໄດ້ແລ້ວ ຢາກໄດ້ອີກເນາະ. ໝານເນາະ ໄດ້ປາຍາມແລ້ວ ຂອງກິນ. ອ້າວ ສະບາຍດີ. ອ້າວ ເຮົາໂທຫາເຈົ້າບໍ່? ເຮົາໂທຫາເຈົ້າບໍ່? ອ້າວ ໂອ້ຍ ເຮົາຍັດເຂົ້າຖົງໂທລະສັບນະ ໂທເອງກະເປັນບາດນີ້ ບໍ່ໄດ້ໂທແລ້ວ ແບັດເບິດແລ້ວ. ເຮົາວ່າສຽງໃຜວະ ຄືຂຶ້ນມາເອງ ຄິດວ່າສຽງໂທມາແຕ່ໃສ ມັນສູນ. ໂທລະສັບກັນເນາະ ໄດ້ບໍ່? ໄປເອງເລີຍ ແມ່ນບໍ່? ປູນາຈ້ະ ກະປູແຫຼະ ໄດ້ປູນາກະເອົາ. ໄດ້ຫຼາຍໂຕເຕີບເລີຍ ກະປູນະ ກໍມັນຊິຢາກຖືກຫຼາຍນະ ມັນມີຮອຍຕີນຄວາຍລົງ. ມັນມີຮອຍຫຼາຍ. ມັນຕົວນ້ອຍໂພດຕົວນະ ບໍ່ເອົາ ປ່ອຍໄປ ຕົວໃຫຍ່ພີ້ ນີ້ ມັນມີຮອຍຫຼາຍນະ ມັນບໍ່ຢູ່ ກວ້າງມັນກະແນ່ຢູ່ເທິງ ກວ້າງນຳໄປເລື້ອຍໆ ຢູ່ບໍ່ຈັກໂຕ. ກະປູກະໄດ້ ລົງມາປົດໃສ່ໜອງໄວ້ ແມ່ນບໍ່? ຈີນີ້ຂວາງຂຶ້ນມາ ເອະ ທັງໄດ້ປາດຸກ ແລ້ວກະກະປູພີ່ນ້ອງ. ໂອ້ ມາໃກ້ໆ ກັນ ໄດ້ຫຼາຍໂຕເດີ ກະປູເພິ່ນກະ ວ້າ ພີ່ນ້ອງເພິ່ນມານະ ບໍ່ຄິດເລີຍໄດ໋ວ່າເພິ່ນຊິເຈີແບບນັ້ນນະ. ປໍ ຄືມາໂຕໃຫຍ່ແທ້ເນາະ ເຮົາບໍ່ເຄີຍເຫັນເລີຍ. ບໍ່ແມ່ນມັນອັນຫຼຸດຈາກເຮືອນເຮົາໜ້ອຍໜຶ່ງບໍ? ແມ່ນ ໃນທາງຄ່ອຍລົງມາ. ປ້າ ມີເສີຍເນາະ ເພິ່ນເອີ້ນໂຕຫຍັງເກາະ? ໂຕແລນເນາະ. ປ້າ ເຫັນຕະຫຼາດນະເປັນລາຄາເດ້ ແຕ່ວ່າເພິ່ນບໍ່ເອົາພີ່ນ້ອງ ດີແຫຼະ ບໍ່ເອົາກະດີແຫຼະວະ. ໂຊກລາບເລີຍ ເຈີຂອງແທ້ແຫຼະພີ່ນ້ອງ ຂອງລາຄາແພງຊ້ຳ. ອອກມາຕາກແດດ. ມັນອອກມາຕາກແດດເພິ່ນວ່າ ເດ້ ທັງກະປູ ແລ້ວກະປາດຸກ ຈິຫຼໍ່ກະໄດ້ໂຕດຽວຄໍເລາະພີ່ນ້ອງ ມັນຍັງບໍ່ທັນມີ ເພິ່ນເລາະລົງມາແລ້ວເພິ່ນເຫັນເພິ່ນເລີຍຂຸດ ເລາະມາຊື້ຕາມຍ່າງມາ. ບັນຍາກາດດີໆ ມື້ນີ້ພາມາຮັບຊົມບັນຍາກາດທົ່ງໄຮ່ທົ່ງນາພີ່ນ້ອງ. ນາກັບປູ. ແມ່ນ ໃຫ້ແຕ່ບັນຍາກາດກະຊິບົດໆແດ່ ເພິ່ນໄດ້ໝວກແລ້ວກະລຸຍແລ້ວບັດນີ້ ຊິລົມໆແດ່ໜ້ອຍໜຶ່ງ ມີບໍ່? ໂຕນີ້ບໍ່ມີ ລົມໆແດ່ເດີພີ່ນ້ອງ ຢາກມີສຽງລົມເຂົ້າມານີ້ ມັນຮອບນີ້ບໍ່ໝານເພິ່ນວ່າ ກະບາດຖືກບາດບໍ່ຫັ້ນແຫຼະເນາະ. ຊິກວາງເບິ່ງແຖວນີ້ໜ້ອຍໜຶ່ງ ປາສຸດທ້າຍເພິ່ນວ່າ ໄດ້ຫຼາຍເຕີບເນາະວັນນີ້ເນາະ. ໂອ້ ແລ້ວແຫຼະ ເພີ່ມກັນບ່ອນລະສອງສາມໂຕ ປູນາກັບພີ່ນ້ອງຫຼາຍເອງ. ພໍໄດ້ປົ່ນເຊີຍໄດ໋ ປູນານີ້ຂົ້ວພີ່ນ້ອງ ກໍແຊບ. ສາມສີ່ໂຕໄດ້ກິນ. ອັນນີ້ມີແຕ່ຂີ້ຕົມ ເອົາມາລ້າງກ່ອນ. ແມ່ນ ລ້າງກ່ອນ. ປາກໍໄດ້ ຢ່າອອກເດີ. ປາດຸກເນາະ. ປາຄໍນີ້ໄປແລ້ວ. ປາຄໍນີ້ມັນດອງນະ ອາບນ້ຳແລ້ວພີ່ນ້ອງ ບັດນີ້ໂຕນໜອງເລີຍ. ມີແຕ່ຂີ້ຕົມ. ນີ້ໜອງກະ ປູກະໂຕໃຫຍ່ເດີ. ອັນນີ້ມັນຂວາງແຮບໍ່ໄດ້ພີ່ນ້ອງ ແຮເຮົາໃຫຍ່. ໂຕເກືອບໂດດອອກ ປາປູກະກ້າມໃຫຍ່. ປາ ຄັກອີ່ຫຼີ ໝານຢູ່ເດ້. ແຊ່ໄວ້ຈັກໜ້ອຍກ່ອນ. ແຊ່ໄວ້ກ່ອນ ມັນຈັ່ງສະອາດ. ຫອຍໜ່ວຍດຽວ ໄດ້ປະ? ແຕ່ວ່າຫອຍໜ່ວຍໜຶ່ງຊິປ່ອຍມັນ. ຄືວ່າຢູ່ລຸ່ມນະ ແມ່ນບໍ່? ປ່ອຍໂລດໂຕດຽວນະ. ຫອຍໜ່ວຍດຽວ ຈັກມາໄດ້ທາງໃດ ຂວ້າງໄປຂວ້າງມາພໍ້ເລີຍ. ເປັນຫອຍໂຂງນະ ງາມແຫຼະ. ງາມເນາະ ແຕ່ວ່າໜ່ວຍດຽວເຂົາເລາະ. ແຕ່ເກົ່າຫອຍຈູບກໍມີແຫຼະແຖວນີ້ ມັນຂຶ້ນຕາມກິ່ງໄມ້. ມີແຕ່ປະໃຫ້ມັນຄາຍຈັ່ງນັ້ນ. ອັນນີ້ຊິໄປຫ້ອຍໄວ້ຕົ້ນໄມ້. ໄປຫ້ອຍໄວ້ ເຮົາລ້າງໄວ້ ແລ້ວເຮົາກໍສາງໄວ້ ເວລາເຮົາຂວາງເທື່ອໜ້າມັນຈັ່ງງ່າຍ. ເດ້ ໃນງານີ້. ອັນນີ້ກໍໄດ້ເນາະ ຕຳ ຕຳກິນ ກິນກັບ ແຊ່ໄວ້ຈັກໜ້ອຍກະກິນໄດ້ແຫຼະພີ່ນ້ອງ ໃຫ້ມັນຄາຍຂີ້ດິນ ໃຫ້ມັນຄາຍຂີ້ເຖົາອອກກ່ອນ ຂີ້ເຖົາຈັບໂຕມັນ ເທິງກັບປູເທິງປາປົນກັນ. ກະປູກໍມີແຕ່ໂຕຂາວໆງາມໆເລີຍ ເພາະວ່າກະປູທາງນີ້ນີ້ມັນຊິເປັນໂຕສີນີ້ພີ່ນ້ອງ ທາງບ້ານບ່າວເກັ່ງນະຊິອອກສີຢາກອອກນ້ຳຕານ ສີດຳ ທາງພີ້ກໍເປັນສີໜຶ່ງ ເປັນຕາມທ້ອງຖິ່ນ ທ້ອງຖິ່ນອື່ນກໍເປັນແບບສີອື່ນ ສີຊົມພູ ສີຫຍັງໄປປົນກັນ ແຕ່ທ້ອງຖິ່ນກໍບໍ່ຄືກັນ. ພໍດີຊິພາກັນເອົາໄວ້ຕຳໃສ່ໝາກຕ້ອງແດ່ພີ່ນ້ອງນີ້ ນີ້ເອື້ອຍແຫຼມເພິ່ນເອົາມາ ປາດ ມີແຕ່ໝາກສຸກໆງາມໆ ພີ່ນ້ອງ ເຂົ້າກັນເລີຍເດນີ້ ໄປຕຳໃສ່ ຫັ້ນເດ ພໍດີສຸກ ໄປຕຳ ສ່ຳນີ້ກໍພໍດີກິນແລ້ວ ຫ້າໝາກ ໝາກບັກໃຫຍ່ນີ້ ພໍດີ ທາງນີ້ໄປຂວ້າງແຫໄດ້ກະປູ ພໍດີໄດ້ໝາກຕ້ອງທາງນີ້ ພໍດີເຂົ້າກັນເລີຍ ດີກວ່າບໍ່ໄປຫາ ມາກໍພໍດີພໍ້ກັນ ມາຕຳໃສ່ກັນນີ້ກິນສົ້ມພີ່ນ້ອງ. ຖ່ານຊິຂວັດກໍຂວັດບໍ່ໄດ້ມື້ນີ້ນະ ເບິ່ງນະຜູ້ ຊິໄປຂວັດແນວໃດ ມີແຕ່ລົມ ຂວັດອອກມານີ້ເປັນຂີ້ເຖົາ ຄວັນກຸ້ມໆ ແລະລົມນີ້ ຢ້ານມັນເປັນຂີ້ເຖົາມັນໄໝ້ ແລ້ວກະຢ້ານມັນເກີດໄພແດ່ ມັນເກີດໄພນີ້ເຮົາເອົາບໍ່ຢາກທັນ ສ່ວນຫຼາຍ ທ່ຽວແຕ່ແລ່ນຫົດຢູ່ນະ ຈັກຂີ້ຖົມຈັກຫຍັງ ມັນຄວັນອຸກເອົ້າຢູ່ແຫຼະ. ຂະໜາດບາງມື້ກໍຍັງວ່າຄວັນກຸ້ມໆຢູ່ ຂະໜາດບໍ່ມີລົມ ຍັງວ່າເພື່ອຊິໄດ້ ກໍເລີຍໂຈະກ່ອນ. ທາງແມ່ເຖົ້າເພິ່ນກໍວ່າຢ່າຟ້າວຂວັດເດີ ລົມໂພດ ເພາະວ່າຢູ່ຫົວພີ້ນັ້ນມັນຊິເປັນແບບວ່າຟືນຫຼາຍພີ່ນ້ອງ ມັນຊິໄຟແຮງ ເຮົາຊິຂວັດບໍ່ໄດ້ ຂວັດເຂົ້າໄປນີ້ໄຟຍັງເຕັມຢູ່ເດ້ນີ້. ມີອາຍໄຟ ມີໄຟໜ້ອຍໜຶ່ງນີ້ ມັນກໍສາມາດໃຫ້ເປັນປະກາຍໃຫຍ່ໄດ້ ລຸກໄດ້ ເພາະວ່າມັນລົມພັດເຂົ້າໄປແລ້ວມັນມີຖ່ານຫຼາຍ ແລ້ວກະຂີ້ແກບຫຼາຍ ແລ້ວມັນຊິເຮືອງເຂົ້າກັນ ມັນເຮັດມັນຄວັນ ແລ້ວເຮັດໃຫ້ໄຟລຸກ. ໂອ້ ສຽງລົມ ເລີຍພາກັນໂຈະ ສອງມື້ແລ້ວ ມື້ທີສອງແລ້ວພີ່ນ້ອງນີ້ ມັນຂວັດບໍ່ໄດ້ ມັນລົມ. ຄັນຂວັດ ເຮົາພັດຈະຂວັດຫຼາຍສອບ ອັນນີ້ຄັນຊິຂວັດດ້າມສອບກໍໄດ້ຢູ່ດອກ ຂວັດດ້າມໜ້ອຍເອົາທັນຢູ່ ແຕ່ວ່າເຮົາພັດຢາກຂວັດຢາກເບິດພຸ້ນແຫຼະນີ້ ຂວັດຫຼາຍສອບ ຂວັດເປັນ 10 ສອບ. ອັນນີ້ກໍບໍ່ຫຼຸດດອກ 10 ກວ່າສອບພີ່ນ້ອງນີ້. ເຮົາຂວັດ ເຮົາຢາກຂວັດເບິດບາດດຽວ ຄັນຂວັດເບິດພັດພີ້ໄດ້ພີ້ ແຕ່ພີ້ໄດ້ພີ້ ເຕັມເບິດແລ້ວແຖວນີ້ຖ່ານ ສ່ຳນີ້ກໍໄດ້ ຫຼາຍເຕີບໄດ໋ນີ້. ຢ້ານມັນໄຟແຮງເກີນແລ້ວບໍ່ພາກັນຂວັດ ຄວັນມັນຍາກຄືວ່າຫັ້ນແຫຼະ ມັນໄດ້ເຜົາຢູ່ ໄດ້ນັ່ງເຜົາຢູ່ແຖວນີ້ແຫຼະ. ເຮົາຂວັດອອກມາຄາວດຽວມັນກໍເກີດເປັນໄຟແຫຼະ ເພາະວ່າລົມເປົ່າຢູ່ ຕິດໄຟໜ້ອຍໜຶ່ງ ເຮົາຂວັດອອກມານີ້ໄດ້ນັ່ງຫົດຢູ່ນີ້ແຫຼະ ບໍ່ຫົດບໍ່ໄດ້ ກໍໄໝ້ໄປໄໝ້ໄປ ໄໝ້ພັດໄໝ້ແບບວ່າບໍ່ມີຄວັນພີ່ນ້ອງ ຢູ່ນອກພີ້ນະ. ເຮົາອອກມາແລ້ວມັນໄໝ້ຖ່ານເນາະ ມັນຊິພໍດີເຮືອງໜ້ອຍໜຶ່ງ ພໍດີເປັນແສງນ້ອຍໆ ເຮົາແນມບໍ່ເຫັນກາງເວັນ ບໍ່ຄືກາງຄືນ ມັນຊິໄໝ້ຫົ່ມເທື່ອໜ້ອຍ ມັນຊິເປັນຂີ້ເຖົ້າ. ບັນຍາກາດກະ ຕົ້ນກອກກະ ດຽວນີ້ບໍ່ມີໝາກພີ່ນ້ອງ ບໍ່ແມ່ນຍາມເພິ່ນກະເປັນດອກ ເປັນຍອດເບິດລະ ໃບຂຽວໆ ມີຍອດມີຫຍັງ ຍອດອ່ອນໆເຕັມຢູ່. ເອົາ ມີແຕ່ວ່າຄລິບນີ້ບ່າວເກັ່ງກໍຊິຂໍຈົບຄລິບເດີພີ່ນ້ອງເດີ. ຕາງອອກມາເຕົາຖ່ານພີ່ນ້ອງ ມາເບິ່ງເຕົາແດ່ ເລາະອອກມາເບິ່ງຂ້ວຍຈິລໍນຳແດ່ ພັດບໍ່ມີຊ້ຳ ມາຂວ້າງກະປູບາດນີ້ ເອົາກະປູຂວ້າງປາມາກິນກັບຕຳໝາກຕ້ອງ. ໂດຍ ສຳລັບຄລິບນີ້ບ່າວເກັ່ງຂໍກ່າວຄຳວ່າສະບາຍດີເດີພີ່ນ້ອງເດີ.